ဒီမြင့်တိရှိတော်မူပြီးပဲဒိဋ္ဌဝနာပြည့်မြင့်တိရှိတော်မူပြီးဖြစ်ပဲဗန္ဓကုဏဘာကောင်းသောဘုရားရှင်ဘုရားမြတ်ရဲ့ကောဟောယင်းဒီဟောကြားပြတာအစိုးဆုံးဘာတော်မူကလည်းဒီယေသာသောရှင်မောဂလရှင်မကသဘာကုရောမြတ်ဤတော်ဒီလီတန်ထောသောဟောကြားဘုရားမြတ်ရဲ့ကောအမိနန္ဒီတော်ဝအလွန်မြတ်တဲ့ဒီပြုအလွန်ဝမ်းတော်တော်မူကြကုန်ပြီဖြစ်ပဲ ဒီကနေ့တည်းရှင်ပြဝမ်းတော်တော်ဘုရားထောကနာ၌ဘောဂသုက္ကခြင်းနာအနာယောဂဗ္ဗမုတ်သိဉ္စုကိလောထွံ့မြောက်တော်မူခဲ့ကြလေကုန်ပြီ။ဤတိနာသစ္စာဝဇ္ဇနာဝဇ္ဇမင်္ဂလာဤသစ္စာသံဃာကိုမြောက်တော်အချင်းကြောင့်ဤယရဏသုဘဘုဘဝေသိက္ခာသောတေဥပါတိဗဒ္ဒိကမအာရာဏီယောညင်ဘဘေကံမပြအခါခတိသူကြည်ယောဂလူပင်ချမ်းသာဤသည်ဟောတုမုခမတွင်ဖြစ်ပါစေသည်။ ဒီကရတမရသာဖြစ်ကိနိညာသာမိပိလိတော်ဒုံဒတိရိနာတံယေဟောဝကနာပိတဝနာသာကြံဘံမောတိတဝနာအဘရာတမဟုသတိခဏတောဣတိနာသစ္စာဝဇ္ဇနာတုတိကေဟောတုသဗ္ဗံဒီကရတဘသောခန်း၌ဓမ္မရာသာမိပြမိညီဖြစ်တော်မူသောရှင်တော်မြတ်ဖြာတိလီဒီလိညာမိမတတဏခံသောအနာယောဂယုတိအတိပိလိတော်ပြင်းစွာသွက်ကတော်စွာနှစ်ချက်အတိဖြစ်၍ လုံးတာဖြစ်ရင်တော့လုံးတာအမိစီသောခြေသာဝကကိုဇံယဝထွန်ခြင်းကိုပြီးမှသာဒီဘုဇံမြတ်တရားကိုပင်လျံဗရံယုန်တိလိမြတ်သောဘနာပိတဝနာတာယံအေကျွယုပတ်တော်မူစေ၍ကံမောတိတဝနာဖြစ်တဲ့ကြည်ပြူအလုံးဝမ်းမြောက်တော်မူလေသောကြောင့်ဌာနသောမြတ်တန်ရှင်ပြဝမ်းမြောက်တော်မူသောသုခနာ၌ ဓမ္မအဘရာသုက္ကဉ္ဇဏတုအနာယောဂမဟုတ်တိသံယောက်ကျင်ကွာခြင်းဤသံတော်မူကပုလေမီဣတိနာသစ္စာဝဇ္ဇနာဝဇ္ဇမေကရာဤသစ္စာသကကိုပြောစွာခြင်းကြောင့်ဤယရဏသုဘဘုဘဝေသိက္ခာသောတေဥပါသိက္ခာတ္တိကမအာရာဏီယောညင်ဘဘေကမပြခခသိဒုတိယောဂလုံကင်းချမ်းသာပညာဖြစ်သည်ဟောတုမုဒ္ဓမတ္တိဖြစ်ပါစေ၏ ဒီနာတိသအဘရာတိနာနံဘိမဟေတိနာမဂဟံတံကိလေသောဘပါဒနုပါတိဓမ္မတံအေတိသသစ္စာဝဇ္ဇနာသူတိတေဟောတုသဗ္ဗရာမဟိနာရိယမေတ္တယံဒီပေသဖြစ်စီကောင်းသောဣတိသမကောင်းခြင်းခြင်းကိလေသာမျိုးအလေးဟူသောများတို့သည်အနုပါတိဓမ္မတံနောက်တော်တဘအသိဖြစ်ပေါ်ခြင်းအလင်းမရှိခြင်းဖြစ်သောပတ္တိဝါယောတိကြလေကုန်တဲ့သို့ဤဟူဤအတု ဒိဏံဘိမြတ်သောပြတ္တိမောမုက္ခလံဇမ္မာကသဝတိဟုသောသုံးပါးဤဖြစ်တော်မူကြကုန်သောမေတိနံဒိဏံခန္ဓာသမာဓိခန္ဓာဉာဏ်ခန္ဓာဝိမုတ်တိခန္ဓာဝိမုတ်တိဉာဏဒသနခန္ဓာဤဟုသောကုန်ကျေသူအတုတော်ကိုစိပုံရှာမိလက်တော်မူကြဤကုန်သောပုဂ္ဂိုလ်မြတ်ဤတို့ဤမိနာဘုဒ္ဓမြတ်တရားကြီးအစွမ်းဖြစ်ပယ်ရှားဖြစ်စီကောင်းသော ဣဇ္ဇအဘရာထောအနယောဂတို့သည်လိအနုပါတိဓမ္မတံဒေါတ္တံအတိဖြစ်ပေါ်ခြင်းအလျင်မရှိသည့်အဖြစ်သောပတ္တံယောဂိကြလေမုန်ဤဣတိနာသစ္စာဝဇ္ဇနာဝဇ္ဇမင်္ဂလာဣဇ္ဇသရဘောပြောစွာခြင်းကြောင့်ဤယရဏသုဘဘုဘဝေသိက္ခာသောတေဥပါတိပါဒိကမအာရာဏီယောညင်ဘဘေကမပြအခါခတိ ဒုညိယောဂလူပင်ချမ်းသာခြင်းများခြင်းသည်ဟောတုမုခမတွင်ဖြစ်ပါစေသည်။မဟာကရမီကိုကြည်မြတ်သောကရုဏာရှိသောဘုရားနာတော်ဒီမန္တလူသုံးဘုသူတို့၏ကိုယ်ပဲအထိုင်သာအဖြစ်ဖြစ်သောဘုရားမြတ်စွာသည်။သဗ္ဗပါဏိနာခတိအသောလုံးသောကောင်းသောတတဝါပေါင်းတို့၏ဟိတရာလောကီလောကုတ္တရာအကျိုးစီးပွားချမ်းသာလုံးကသဗ္ဗပါရမီခတိအသောလုံးသောကောင်းသောဘာမီတော်များပေါင်းသောကို ဝိရဓမ္မနာပြည့်ခြင်းစိပုတော်မူပြီး၍ဩတမမြတ်သောသောသမ္မာသမ္ဗောဓိရတ္တမေညာသဗ္ဗညုတ္တဉာဏ်တော်မြတ်သောပတ်တော်ရောက်ရှိတော်မူခဲ့လေသည်။ဣတိနာသစ္စာဝဇ္ဇနာဝဇ္ဇမင်္ဂလာဣတိသသကဘောပြောစွာခြင်းကြောင့်ဤယန္တသုခကိုယ်ရရှိခတ်သောတေဥပါတိကတ္တိကမအာရာဏီယောညင်ဘဘေကမပြအခါခတိ ဒုတိယောဂလူပင်ချမ်းသာခြင်းများခြင်းသည်ဟောတုမုခမတွင်ဖြစ်ပါစေသည်။ကဉ္ဇဏံတောင်းမြင်မင်းတတ်တို့၏နန္ဒီဝဇ္ဇနောတိတ္တခြင်းဟောတုမုခစေတ္တသောမြတ်စွာသည်။
Mariyamuni, Marimi, Anipeta, Brajita, Miyaka, Pendato, Penetanai. Yandoyata, Bangabago, Omido, Mubi, the Gado. Eva, Mimabo, that now you did do that, and they are. They all get it that you, the Yambo, Omiya, Omi, Yamata, we got an idea who the Buddha Mingaladia, Bondi, Hodu, Mokama, Mipi, by Gregory. ยะมิงเกเรกิรินทาจิโตยัมมังโกอมยะอมยะจันตมะตะวิปัตตะนาภาวนาติโพธะพุทโธมิงคะนาติยะอะปังจ่อจุนเตนีเจตุกิรินทาจิโตยัมมังโกทั่วทั่วเจเจเปเสอมยะไหนบาเจตรีตะมะพุทธานังกิงาวาจุตัตตมะกะปุมะระมุจะติโกนะคะติอุโธนะโยกังโตเจเจโตอิอะวิเตงิพุทธะวิเตกะมิงคะนาตะโลยานิติธัมมุทะโต มุจจวิภุคคลีเมเมไตนัจจิสิญเจลุจิเจรมุทะโตอิเตมิรุเยทุติภิโตอกราจิตะปะเนเมอกราจิตะมิยะขะเวญญะโตปะเนจะไทเอกัมมันโตญัตโตพะยะอะจิตโตยัจจิโตมุหิภิเวอกามะญัตโตปะติปะโมจะจิหิตะจิปิวันโตตะมุยะเวยิเอวะมีวะพุทธะตะยุติจุตะเถ จนเตนติเอกัมมัจจโญญโตอลุสันตะโตยัจจิติภิเวปะโมจะตุติเตชวยะวะโยยะปะเจติยะตะเมจีวะติอะเจนิไตยะโตมะกังโตตุสริตะตะเมโกภิงกังโตจิงโกจิงเงยะตุสไรติยะโนภิงกังโตสังฆะโกภิโสจิงวะจีตุสไรติยะสิ่งภิงกังโตอัญญังโกจันติจิมโนตุสไรติยะติโพโตตุสไรติยะตุมะโจภะปริโกรีนิภิเจนจะโกยิ โลจีมันโตโทตุสไรยะโตโกภิญญาภิโตเนขะติทุเนกะจันนะกะอัปปังมะกังเวสิอะกังติตาภิภะเวตุเมงคะลังมะกังอะเมงคะลังเปกังเวสิกังภะโตเมงคะลังอะจิตาภิภะเวตุปะปะจะอะเพียงเกษิงกังภะโตมุตตะโมริยะจิภะเวโหติจันตายะตันเสิงกังภะโตอิยามะชายะจิภะเว ทุกข์โมจจงละสัญญะขณะใดมาอกังจิตาภิภะเวหิตัตตมิจิวะติโจกะตันตุสไรยะโตโกภิญญาภิโตนิอะคะไนยมะสารีตุมยะโตอะจิงโกจิเรสิโตปะโกโจไนยัยฉันหลัวมุโตอะโตลุกานะกัมมุโกโตมะตะมะหิวิญฉันอะเมกิเวตันสิงกัมมะโตปุโตยะจิภิภะเวหิตัตตมิจิวะติโจกะตันตุสไรยะโตโกภิญญาภิโตนิอะคะไน ยะกินังโกภิญปุตตัมยะกายกัมมุมันตะมะติกายกัมมังโกภิญปุตตัมยะกายกัมมุมันตะมะติอะเจกินันโตตะจีวะฉันทาจีอะจองอะกังจิตาภิภะเวหิวาจากัมมังโตภิญโยโสตะมะวะสีกัมมุมันตะมะติอะเจกินันโตตะจีวะฉันทาจีอะจองอะกังจิตาภิภะเวหิมโนกัมมังสิภิญจันติตัมยะมโนกัมมุมันตะมะติ ยะกินันโตตะจีวะฉันทาจีอะจองอะกังจิตาภิภะเวหิเตโจกายกังวจีกังมโนกังโตโกปะระกิณีกังยะโตอะมุไนปะณีติทาจิมีภาเวหิเยตนาอัญญโสโตติปะระกิณีกังยะกังโตกายกังวจีกังมโนกังโตโกปะทวานะจุจะเลกังโตจะยะกินีกังยะกังโตอะเจโจโตโกละบันติยะชิจะเลกังจิ ยะตนาโทตุโตติอัจจนะตะยะอะกังโตกังโยฉันทาสิกะกุณีภิเวพุทธะตะรีพุทธะยะสวะตะระโรมยะจุไนวิโรณะมัญญะปุญญะนิพพานยะติเตอโตตะสีกาจีวะญีสิกะกุณีภิเวสุขิจะกุณีเมพะญีฉันทาจินโตยะสิกะกุณีภิเวตะวิหิมีเวผะเปออเตนะสงฆะเตอุตโตโนสังโฆตะญาติติสุญโญกังโตนิทาอะตุระกะ อารังกะนรังกะโตภะตุเวจะกังติทุกขิจะโกติญญะญีอิชันทะจินชิยะยะกังติโหฏฐะภิยะยะกังติเอวะเมวะโพธะนันยุอิจุตะเถตมะภิสินทราวังโตติละเวยะกินานีกังยะกังโตกายกังวจีกังมโนกังโตกะปะทวานะปุจจะติกังโตจะยะกินีกังยะกังโตอะเถจุโตโกนิมิจวานะยะสิจะกังติภิเว อาจารย์นันทยะอกงโตอกงโยฉันทาสิจะกงนิภิเวพุทธะตะนิพุทธะยัสสะตังฆะโรมยะด้วยไหนวิโรณะมัญญะปุญญะนิพพานยะติเตอโตตะสีกาจีปะญินสิจะกงนิภิเวทุกขิจะโกสิณะปะญินฉันทาจินโตยะสิจะกงนิภิเวตะวิหิมีเป็นภะเวออกเถนะสงฆะติอุตโตโลโตกังโตญาติติสุญโญกังโตเนตะอะตุระกะ
aroga anaroga do bhagyave jagoni dukhi jago singa jani chagani si jagoni hoja si jagvajangonari baba mingala goti chagani tajang bongyang do khati udong lo dong do mingala bongdi kwa do chipa jitri baba jima jakhati gondor namya nangong na bongdo di rakhanyo miyemang jya sa yo jagvajangonari Lama bunda ni wang wei na ki ngao wang lo cha si ma ka phim bho ra mu cha si gong tham khati o to lo to gong tham phya khen cho yi tu ko te to an lu kho cho Lama bunda ni wang wei na ki ngao wang lo cha si ma ka phim bho ra mu cha si gong tham khati o to lo to gong tham phya khen cho yi khong ra go Ayu bhi ve ji nyo ya ka ku to kan si na yi tu ko te to an lu kho cho Lama jama ni wang wei na ma bu ni ma tu me ka u kho so a to khani odo logong gong ma tia do mya do yi ho che do anu bho cha baba dhamma nu ba wi na ma bu ni ba de me ka hu pha so a do khani odo logong gong ma tia do mya do yi gong go a yong ji phe chin jo a do bu do kan sri na yi go che do anu bho cha baba nang ga nu ba wi na khani odo logong gong ma ariya tang ga ro mya do yi ho che do anu bho cha baba nang ga nu ba wi na khani odo logong gong ma ariya tang ga ro mya do yi gong go Ayo jive jinyo yada kutho kan sirna yidu kutho yada anu kwa chao. Di parinjiya kwa sirja jita yode swa si na yuriya sirja kwa ta tenta parita akwa tura kwa tura di. Raniya nipa peka madhya akha khate. Tukhi kwa sirja jani e chanda jen sirja gondi. Puan tu sirja vase gondaji.